ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་རིག་འཛིན་རྣམ་རྒྱལ། ཁོང་ལ་གནས་ཚུལ་ཁག་ཅིག་ཀུན། ཁེ་ལོ་ཨིན་ཌི་ཡ་སྒྲིག་རིམ་མི་ནང་ལོགས་ལ་དྭགས་སི་དགུན་དུས་སི་རྩལ་ཡང་སི་དར་རྩེད་འགྲན་བསྡུར་འི་འགོ་འཛུགས་རྟེན་འབྲེལ་གཙོ་གཞུང་ངི་བློན་པོ་ཀི་རན་རི་ཇི་ཇུས་མཛད་དེ་ནོག། གུལ་མ་རག་གི་ནང་ང་རྩེན་ཡོད་མཁན་ནེ་ཤ་ནལ་ཨའིས་ཧོ་ཀི་ཅེམ་པི་ཡན་ཤིབ་ཐེངས་10པ་དེ་རིང་དང་ཐོན་ཏེ་ནོག། ལ་དྭགས་དབུས་གཞུང་མངའ་སྡེ་ནང་ང་ཀོ་བིད་19ནི་གནས་སྟངས་ལྗོགས་ལྡེ་ཆེན་ཞིག་བཏང་ཡིན་ནོག། ཀ་ས་ལྟར་གནས་ཚུལ་ཀུན་ཞིབ་གསལ་དང་མཉམ་པོ། ཁེ་ལོ་ཨིན་ཌི་ཡ་ལ་དྭགས་ཝིན་ཊར་གེམས་ཨར་ཅི་རི་ཀོམ་པི་ཊི་ཤན་2021ནི་འགོ་འཛུགས་རྟེན་འབྲེལ་དེ་རིང་གཙོ་གཞུང་ངི་ཁྱོག་ཐོང་ཀུན་ནི་ཕན་བདེ་དང་རྩལ་ཡང་སི་བློན་པོ་ཀི་རན་རི་ཇི་ཇུས་ལ་དྭགས་དབུས་གཞུང་མངའ་སྡེ་ལེབ་ཊེ་ནེན་ག་ཝར་ནར་ཨར་ཀེ་མ་ཐུར་དང་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་དང་ཨེཌ་མི་ནི་སི་ཊྲེ་ཊིབ་སེ་ཀྲེ་ཊ་རི་ར་བིན་དར་ཀུ་མར་ཀུན་བཞུགས་ཏེ་ཡོད་དུས་མཛད་དེ་ནོག། གཙོ་གཞུང་ངི་བློན་པོ་ལེབ་ཊེ་ནེན་ག་ཝར་ནར་སྡེ་དཔོན་དང་ལ་དྭགས་དབུས་གཞུང་མངའ་སྡེ་དཔོན་པོ་ཀུན་དང་སྐུ་མགྲོན་ཀུན་ནི་ཕྱག་བརྡ་ཕུལ་ཅེས་དང་མཉམ་པོ་ཁེ་ལོ་ཨིན་ཌི་ཡ་ཨར་ཅི་རི་ཀོམ་པི་ཊི་ཤན་ཡང་ན་མདའ་འཕངས་འགྲན་བསྡུར་རི་འགོ་འཛུགས་མཛད་དེ་ནོག། འི་མཛད་སྒོའི་འགོ་འཛུགས་རྟེན་འབྲེལ་ལི་མཛད་དེ་སྟིང་ནེ་གཙོ་གཞུང་ངི་བློན་པོས་གསར་སྤེལ་པ་ཀུན་དང་མཉམ་པོ་ཞལ་ལྟ་སལ་ཡིན་ཞིག། ལ་དྭགས་སི་སྔན་སྔོན་མ་ནེ་ཕར་ལ་རྩེན་ཡོང་མཁན་རྩལ་ཡང་ཀུན་ལ་ཡར་སྐྱེད་སལ་ཅེས་དང་རྩལ་པ་ཀུན་ལ་རྩལ་ཡར་སྐྱེད་དི་ཐོག་ག་རོགས་སལ་ཅེས་ལ་བློ་སྐྱེད་སལ་ལ་མཛད་དེ་ནོག། एक स्पोर्ट्स और एडवेंचर एक्टिविटीज में आगे बढ़ाना है। तो आपने देखा होगा, पिछले लगभग 20 महीने में मेरे वहाँ स्पोर्ट्स मंत्रालय से बहुत कुछ ऑलरेडी कर चुके हैं, जो कभी 50-60 साल में नहीं हुआ, वो शुरुआत हो चुके हैं। स्टेडियम के लिए, इंडोर हॉल के लिए, आपका आर्चरी के लिए अच्छा फैसिलिटी देंगे, आपको इक्विपमेंट्स देंगे। यहाँ में आइस स्केटिंग के लिए, वो आइस क्लाइंबिंग के लिए, फिर पोलो के लिए, कुछ गेम ऐसे हैं जो लद्दाख का पारंपरिक खेल है। लद्दाख का जितना पारंपरिक खेल है, उसको हमको बढ़ावा देना है। और बाकी खेल जो बॉक्सिंग होते हैं, जिम्नास्टिक होते हैं, बाकी जो कर सकते हैं, उसके लिए भी इंडोर हॉल बन रहे हैं, तो वो भी हो सकते हैं। लेकिन मुख्य रूप से लद्दाख पूरा यूनियन टेरिटरी के अंदर में एलजी साहब से हमारे बात हो गई है। हर जगह मेन मेन, जैसे कि लेह हो गया, कारगिल हो गया, उसके बाद नुब्रा, चांगथांग साइड, ज़ांस्कर, ये मेन में कुछ आपको मेन सेंटर देंगे। और गांव में, स्कूलों में छोटा छोटा इक्विपमेंट जो बच्चे लोग खेलने के लिए, उसका भी प्रावधान करेंगे। फिर जो अच्छा खेलेगा, फिर वो सेंटर में आ जाएंगे। जो अच्छा खेलेगा, छोटे बच्चे, वो यहाँ लेह में आ जाएंगे, फिर एकेडमी में दाखिला होगा। तो इस तरह से आप लोग के लिए तैयारी कर रहे हैं। हमारे प्रधानमंत्री नरेंद्र मोदी जी का बहुत फोकस है बॉर्डर एरिया को डेवलपमेंट। འི་ཏུས་ལ་དྭགས་དབུས་གཞུང་མངའ་སྡེ་ཁྱོག་ཐོང་ཀུན་ནི་ཕན་བདེ་དང་རྩལ་ཡང་སི་སྐོར་རི་སེ་ཀྲེ་ཊ་རི་ར་བིན་དར་ཀུ་མར་རིས་འི་སྒྲིག་རིམ་གྲ་སྒྲིག་ཅོ་ཅེས་སི་དམིགས་གཞིའི་སྐོར་ལ་དང་ལ་དྭགས་དར་རྩེད་ཚོགས་པའི་ཁྲིད་པའི་འི་ན་སྒྲིག་རིམ་དང་འབྲེལ་ཏེ་འི་ཟུག་མོལ་ལ་མཛད། मकसद यही है कि जो ट्रेडिशनल गेम्स हैं और जिनका मॉडर्न जो कंपटीशन है, उसमें भी रोल रहता है, तो ऐसे स्पोर्ट्स को बढ़ावा दिया जाए। तो उसको लेकर हमने प्रपोजल भेजा था स्पोर्ट्स मिनिस्ट्री में कि आर्चरी को भी शामिल किया जाए लद्दाख में, खेलो इंडिया में। तो वो हमने इस बार शामिल करवाया है और इसके कंपटीशन अब हर village level, block level, UT level होंगे, जिससे कि हमारे आर्चर को एक अच्छा प्लेटफॉर्म मिलेगा और आगे जो कंपटीशन होंगे, उसमें हमारे आर्चर भाग ले पाएंगे। अनफॉर्चुनेटली जो 87-8 के बाद special area games के क्लोजर के बाद तो फर्दर हमारे यहाँ से लद्दाख के आर्चर्स को वो हमें मौका नहीं मिला और हम उम्मीद करते हैं कि लद्दाख के यूटी बनने के बाद अब हमें बहुत सारे लद्दाखी आर्चर्स का उम्मीद बंधा हुआ है कि आने वाले दिनों में हमारे आर्चर्स को अच्छा यूटी एडमिनिस्ट्रेशन से सपोर्ट मिलेगा, ताकि वो आने वाले दिनों में सिर्फ नेशनल नहीं बल्कि इंटरनेशनल इवेंट्स में भी अपना मेडल्स लेके लद्दाख का ही नहीं, पूरे देश का नाम रोशन करें। हम ऐसे ལ་དྭགས་ལ་དབུས་གཞུང་མངའ་སྡེའི་ཚད་ཐོབ་སྟེ་སྟིང་ནེ་ད་ལོ་དང་པོ་རང་རྒྱལ་ས་ནིའུ་ལྡི་ལི་ནང་ང་མང་གཞུང་དགའ་སྟོན་ནི་ནང་ང་ལ་དྭགས་སོ་སོའ་ཐུས་ཏེ་ཇང་ཀི་བརྒྱུད་དེ་ལ་དྭགས་སི་ཤེས་རིག་ལམ་ལུགས་སྲོལ་ཀུན་སྟན་ན་མཛད་ཅེས་ཨིན་ནོག། འི་སྐོར་ལ་ལ་དྭགས་དབུས་གཞུང་མངའ་སྡེ་བཟོ་ཤེས་རིག་ལས་ཁུངས་སི་དཔོན་པོ་ན་ཟིར་ཧུ་སེན་ནི་འི་ཟུག་མོལ་ལ་མཛད། ཚང་མ་བུམ་པ་རེ་ལགས་པ་ཚང་མ། ཀྱི་ཡུ་ཊི་ཐོབ་སྟེ་སྟིང་ནེ་ཟུག་པླེ་ཊ་ཕོམ་ཚུན་མེ་ཀ་པྲེ་སི་ཌེན་ནེ་ཤ་ནལ་རི་པབ་ལིག་ཌེ་ཀ་ལ་དྭགས་པོ་སྟན་ཅེས་སི་ང་ཏང་ད་ལོ་སྐབས་ཐོབ། ཁྱེད་རང་ལ་ཡོ་ཤད་ཅེས་ཙམ་ཐད་པོ་ཚོར་རག་གི་ད་ལོ་སེ་ལེག་ཤན་ཅོ་ཟ་ནེ་ཨང་དང་པོའི་ཀ་ལ་དྭགས་སེ་ལེག་སོང་། ཨོར་ལ་དྭགས་སི་ཊེབ་ལོ་ཀ་ལར་ཕུལ་བདེ་མོ་ཊེ་ཌི་ཤ་ནལ་ཡོད་ཅེས་སི་བཞག་སེ་མི་ནིས་ཊྲི་ཨོཕ་ཌི་ཕེན་སི་སི་རི་ཡལ་ནམ་བར་ནམ་བར་ཝན་ནི་ཀ་བོར་ར་ཛད་ཀ་མ་ནེ་ཐད་པོ་ཨིན་ནོག་མ་ཕངས་པོ་ཨིན་ནོག། ཏེ་ན་ཚོགས་ཉེ་རང་ལ་ད་ལོ་ལ་དྭགས་སི་ཊེབ་ལོ་ང་ཏི་ཀལ་ཅར་ང་ཏི་ཊེ་ཌི་ཤ་ནལ་ང་ཏི་སབྷྱ་ཏ་སྟན་ཅེས་སི་ཀོ་ཤིཤ་ཡོད། ཏེ་ན་ཉེ་རང་གཟིགས་ས་རི་ཀ་ཁྲིག་སེ་དགོན་པ་ང་ཏི་ལ་དྭགས་སི་ཡོད་དེ་མེད་དེ་དགོན་པ་ཨིན་ནོག། ཏེ་ན་ཉམ་པོ་ང་ཏི་ཨི་ཀ་ཡག་ཌན་སི་ང་ཏི་བྱང་ཐང་སའིཌ་པོ་སྟན་ཅེས་ནོག། ཏེ་ནེ་ང་ཏི་ལ་དྭགས་སི་གེཊ་ཨིན་ནོག། དུན་པ་ང་ཏང་ཁྲིག་སེ་ཅམ་པ་ནོག་ཀ་41་ཕིཊ་ཧའིཊ་ཨིན་ནོག། ཏེ་ན་འོ་སྟན་ཅེས་སི་ཀོ་ཤིཤ་ཌི་པིཀ་ཅོ་ཅེས་སི་ཀོ་ཤིཤ་ཨིན་ནོག། ཏེ་ཉམ་པོ་ང་ཏང་ལ་དྭགས་སི་ཨིན་ན་ཊེབ་ལོ་ཉམ་པོ་ཀལ་ཅར་རི་གུབ་ཅང་ཐོང་གོས་ས་ནོག་ཀའོ། ཨི་ཀ་ཊེབ་ལོ་ཀའང་པར་ཕོམ་ཅོ་ཨིན། ཏེ་ནེ་ནང་ཁུལ་ཀེམཔ་ཨིན་ན་ཀོམ་པི་ཊི་ཤན་ཆ་ནོག་སི་ཊེཊ་ཚང་མའི་ནང་ཏེ་ཕིའང་ཏེ་ན་ས་ནི་ཡང་མང་པོ་བཏང་གོས་ས་ནོག། ཏེ་ཀོམ་པི་ཊི་ཤན་ནང་ང་ཏང་ཁྱོངས་སེ་ཡོད་ཀྱ་ལ། ཡང་ཨི་ཇང་ཀི་ཅོ་ཨ་ཛད་ཁན་ནི་བཟོ་པས་ཁོང་ཨ་ཨི་སྐབས་ཐོབ་ཁན་པེ་ཀ་ཐད་པོ་ངོན་ཅུག་ཨིན་ཞིག་ཨི་ཟུག་མོལ་ལ་ཛད། And its culture, and it also depicts the future vision of Ladakh, the green carbon, and means the green Ladakh, which has been declared first time, will be proud for every Ladakhi. So there is kind of a celebration which every Ladakhi is celebrating, and we are depicting through this medium, that is what we call tableau. ལ་དྭགས་རང་སྐྱོང་ཚོགས་པའི་མི་གྲངས་ཉུང་ངུན་ནི་སྐོར་རི་འཛིན་སྐྱོང་གོ་ལམ་མེ་དིས་ཏུར་ཏུག་སར་ན་སི་གཟིགས་སྐོར་རི་རིང་ལ་དང་ཏུར་ཏུག་སར་ན་སི་ཏེག་ཤི་དང་ཐང་སྒམ་ཡུལ་གུན་ནི་གཟིགས་སྐོར་མཛད་དེ་སྒམ་ཡུལ་ལི་ནང་ང་ཡར་རྒྱས་སི་ལས་རྩིར་གུན་ནི་ལྟ་རྟོག་ཚད་ལེན་ན་མཛད་ཏོག། སྒམ་ཡུལ་པ་གུན་དང་ཞལ་ལྟ་སལ་ཨིན་ཞིག་ཁོང་ངི་འདོད་དོན་གུན་སེལ་ཅེས་ལ་འབྲེལ་ཡོད་ལས་ཁུངས་སི་དཔོན་པོ་གུན་དང་མཉམ་པོ་དོན་རྩ་ཕིང་ཅེས་སི་བློ་ཁེལ་སལ་ལ་མཛད་ཏོག། ཨི་སྦྱིན་བདག་མཛད་ཁན་ནི་ཁྱབ་བསྒྲགས་སི་སྟིང་ནེ་གནས་ཚུལ་གུན་མཉམ་པོ་ཡང་སྐྱར་མཇལ་ཨིན། མན་ཀི་བཱད། སྲིད་བློན་ན་རེན་དར་མོ་དི་རང་ངི་མན་ཀི་བཱད་དི་སྒྲིག་རིམ་བརྒྱུད་དེ་ཡུལ་ལི་ཁྲོམ་མི་གུན་ལ་རང་ངི་བསམ་ཚུལ་གུན་ཇན་ཝ་རི་ཚེས་ 31 གཟའ་ཉི་མའི་སྔ་ཏོག་ཆུ་ཚོད་ 11 གི་ཀ་མངོན་བཅུག་ག་མཛད་ཅེས་ཨིན་ནོག། ཨ་ཀ་ཤ་ཝཱ་ཎི་ཀེན་དར་ཚང་མ་དང་ཅེ་ནལ་ཚང་མའི་ཨི་སྒྲིག་རིམ་པོ་ཏུས་ཅིག་ག་ཕུད་ཅེས་ཨིན་ནོག། ཨི་བོ་མན་པ་དུར་དར་ཤན་ནི་ཡུ་ཊུབ་ཅེ་ནལ་དང་པར་སར་བྷ་ར་ཏི་ཨེབ་ནིའུས་ཨོན་ཨེ་ཨར་རི་ཀ་ལའིབ་སི་ཊ੍རི་མིང་བརྒྱུད་དེའང་རྒྱང་ད་ཕུད་ཅེས་ཨིན་ནོག། ཏེ་ནེ་ཐུགས་ཀྱི་ལ་བོར་ར་མཛད། གཟའ་ཉི་མ་ཇན་ཝ་རི་ཚེས་ 31 སྔ་ཏོག་ཆུ་ཚོད་ 11 མན་ཀི་བཱད། ཡོན་ཏན་ལོན་ཁུངས་སི་སྐུལ་ཨེ་ཇུ་ཀེ་ཤན་དང་ལི་ཊེ་རེ་སི་ལས་ཁུངས་སི་གྲ་སྒྲིག་གི་ཀ་ 2015 ནེ་ཕར་ལ་རྒྱལ་ཁབ་བི་ལྡན་ནི་ཀ་སློབ་ཕྲུག་གུན་ལ་བཟོའི་ཐོག་ག་ཡོན་ཏན་དང་སློབ་ཕྲུག་གུན་ནི་ནང་ང་རྩལ་ལི་ཁྱུད་ཡོད་ན་ཏེ་བོ་སྟན་ཐུབ་ཅེས་ལ་ཀ་ལ་འུ་ཚ་ཞུས་ཏེ་སྒྲིག་རིམ་ཞིག་འགོ་འཛུགས་མཛད་དེ་ནོག། ཨིན་ན་ནང་བཞིན་ལ་སློབ་ཕྲུག་གུན་རྒྱལ་ཁབ་བི་ཁག་སོ་སོ་ཨ་སྐྱོད་དེ་རང་རང་ངི་རྩལ་གུན་སྟན་ཅེས་སི་སྐབས་ཐོབ་བད་པིན། ཨིན་ནའང་ད་ལོ་ཀོ་བིད་ 19 ནད་ཡམས་རྒྱས་སིན་ཡོད་ཁན་བོའི་བཞག་སྟེ་ཇན་ཝ་རི་ཚེས་ 11 ནེ་ 22 ཚུག་པ་བུ་ཚ་གུན་ནི་འཛིན་གྲྭ་ 12 པའི་པ་རས་ཧོལ་ལི་ནང་ང་ལའིབ་སི་ཊ੍རི་མིང་བརྒྱུད་དེ་ཁག་ལེན་ཏེ་ཨིན་ནོག། རྒྱལ་ཁབ་བི་ལྡན་ནི་ཀ་ལ་འུ་ཚབ་ཨི་ནང་ང་གཞུང་ལི་ཁག་གི་ནང་ང་ཀར་གིལ་ནེ་མོ་ཧམ་མད་ཇ་ཝེད། ལེ་ནེ་ཀུན་ཟེས་སྒྲོལ་མ། རྩེས་སི་ནང་ང་ཀར་གིལ་ནེ་ཕུན་ཚོགས་དབང་མོ། ལེ་ནེ་དཀོན་མཆོག་རྣམ་རྒྱལ། རོལ་མོའི་ནང་ང་ལེ་ནེ་ཚེ་རིང་ཀུན་གསལ། ཊུ་ཌའི་མེན་ཤན་རི་མོའི་ནང་ང་ལེ་ནེ་བསྟན་འཛིན་དགའ་འཕེལ། ཀར་གིལ་ནེ་མག་སུ་མ་བྷ་ནོ། 3D རི་མོའི་ནང་ང་ལེ་ནེ་ཨིར་ཕན་ཧེ་དར། ཡང་རྩེད་མོའི་ཅ་ལག་གི་ཅོ་ཅེས་སི་ནང་ང་ལེ་ནེ་བསོད་ནམས་བསྟན་འཛིན་གུན་ནིས་ཁག་ལེན་ཏེ་ནོག། ཡང་ཇན་ཝ་རི་ཚེས་ 28 དི་ཞག་ག་མཛད་སྒོའི་མཇུག་བསྡུ་མཛད་ཅེས་ཨིན་ནོག། བྷ་ར་ཏི་ཡ་ཇན་ཏ་ཡུ་ཝ་མོར་ཅ་ཀེ་ཨར་ཡུ་ནིཊ་སི་སྡེ་ཞིག་ཁྲི་པ་བློ་བཟང་ལྷ་རྗེ་དབུ་བཞུགས་སི་ནང་ང་ཁྲི་པ་གཞོན་པ་རིག་འཛིན་རྡོ་རྗེ། དྲུང་ཆེ་ཕུན་ཚོགས་ནོར་བུ་དང་དྲུང་ཆེ་གཞོན་པ་མ་སུད་ཏག་གུན་ནིས་ཀྱུང་གྱམ་སྒམ་ཡུལ་ལི་ནང་ང་གཟུགས་གཞིའི་ཐོག་ན་དཀའ་ལས་ཡོད་ཁན་ཞིག་གི་ཕི་ཡ་ཨལ་མུ་ནི་ཡམ་མི་ཕྲེམ་ཅན་ནི་ཤེལ་ཁང་ཞིག་ཅོ་ཅེས་ལ་ལས་རྩིར་ཧྲུལ་ཏེ་ཀེ་ཨར་ཡུ་ནིཊ་སི་ལན་བཞི་ཀྱུང་གྱམ་སྒམ་ཡུལ་ལི་གཟིགས་སྐོར་མཛད་དེ་ནོག། ཡང་ཁོང་ངི་ཤེལ་ཁང་བོ་གྲུབ་སྟེ་ལྟ་སྟེ་ནོག། སྔོན་མ་གཟིགས་སྐོར་གུན་ནི་རིང་ལ་ཨི་ནང་ཚང་སི་ཕི་ཡ་བཟའ་བཏུང་ཐེས་ཏེ་སྒོ་རིགས་ཅ་ལག་རེ་སལ་ཏེ་ནོག། ཀེ་ཨར་ཡུ་ནིཊ་སི་ཨི་གཟུགས་གཞིའི་ཐོག་ན་དཀའ་ལས་ཡོད་ཁན་ནང་མི་གུན་ལ་རོགས་རམ་དང་ཁོང་ངི་ནང་ཚང་ལ་རོགས་མཛད་ཅེས་སི་བློ་ཁེལ་སལ་ལ་མཛད་དེ་ནོག། དང་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་ཁན་མི་ཌི་ཡ་བུ་ལེ་ཊིན་ནང་བཞིན་ཀོ་བིད་ 19 ནི་ནད་པ་བརྒྱད་ བརྒྱད་དི་ཁམས་བདེ་གྲངས་སྤོ་བསྒྱུར་ཏེ་སྨན་ཁང་ནེ་ཕུད་དེ་ནོག། ཡང་ཏེ་ན་ཙོགས་ལ་མི་ཟླ་ལྔའི་ནང་ང་ཀོ་རོ་ན་བྷའི་རེ་སི་ནད་འབུ་སྦྱར་ཁན་གྱུར་སོང་སྟེ་ནོག། ཡང་དག་སའི་རིང་ལ་ལ་དྭགས་དབུས་གཞུང་མངའ་སྡེ་ནང་ང་ཀོ་ཝིཌ་19ནི་བསྡོམས་ནད་པ་73ཡོད་དེ་ནོག། ཀ་ཁྲོ་ནེ་66ལེ་ནེ་དང་བཞི་ཀར་གིལ་ནེ་ནོག། ཏེ་ན་ཙོགས་ལ་ལེ་གནམ་གྲུ་ཐང་ཀ་བེས་པ་439དང་ཁ་ལ་ཙེ་ཅེག་པོསྚ་ཏི་ནང་ང་ཁ་ལ་ཙེ་ནང་ང་བེས་པ་27ལ་སི་ཀྲི་ནིང་ཅོས་ཏེ་ནོག། ཡང་མི་ཟླ་35འི་ཀོ་ཝིཌ་བརྟག་དཔྱད་དི་གྲུབ་འབྲས་གུན་ད་རུང་མ་ལེབ་བ་ཨིན་ནོག། ལ་དྭགས་རྩིས་ཞུ་ཚོགས་པའི་ཁྲི་པས་ཏ་སིལ་དར་རི་ཚན་ནི་ཀ་ཕྱག་བྲིས་ཤིག་ཕུལ་ཏེ་རྫོང་ངི་ནང་ང་མི་མང་སི་ས་ཀྱད་དི་ཀ་ནེ་འགྲུལ་ལམ་མ་ཡུར་དུད་འགྲོ་རྩྭ་ཆུ་འ་ཁྱེར་སའི་ལམ་གུན་མི་མང་སི་རིགས་ཀྱིས་རང་འདོད་ལ་ལྟས་ཏེ་འི་ལམ་གུན་བཀག་སྟེ་ནོག་མོལ་ལིན་ཞིག། སྒམ་ཡུལ་གུན་ནི་ནང་ང་གིས་ཟླ་བ་རི་མཛད་དུས་ནང་རྟགས་སལ་ཅེས་ལ་ཞུ་བ་ཕུལ་ལ་མཛད་དུག། ལ་དྭགས་རྩིས་ཞུ་ཚོགས་པའི་ཁྲི་པས་ལ་དྭགས་དབུས་གཞུང་མངའ་སྡེ་ཀ་མི་ཤི་ནར་སེ་ཀྲེ་ཊི་རིག་འཛིན་བསམ་འཕེལ་ལི་ཚན་ནི་ཀ་ཕྱག་བྲིས་ཤིག་ཕུལ་ཏེ་ལ་དྭགས་སི་ནང་ང་དབོན་པོའི་ཚིར་ཁ་ཆད་མེད་ལ་ལུས་ཅུག་ཅེས་ལ་ལག་བཟོའི་ལས་ཁུངས་སི་ནང་ང་དབོན་པོའི་གོ་གནས་ཤིག་ཕིང་ཅེས་ལ་ཞུ་བ་ཕུལ་ཏེ་ནོག། ནེ་ཤ་ནལ་ཨའིས་ཧོ་ཀི་ཅེམ་པི་ཡན་ཤིབ་ཐེངས་10པ་གུལ་མར་གི་ནང་ང་ནེ་ཤ་ནལ་ཨའིས་སི་ཀེ་ཊིང་གྷ་རའུན་ཌི་ཀ་འགྲན་བསྡུར་ཆེན་ཡོད་ཁན་བོ་དེ་རིང་མཇུག་བསྡུ་བ་མཛད་དེ་ནོག། འི་འགྲན་བསྡུར་རི་ནང་ང་བསྡོམས་ཊིམ་བརྒྱད་དི་ཁག་ལེན་ཨིན་ཏེ་ནོག། Indo-Tibetan Border Police Force དང་UT ལ་དྭགས་ཊིམ་མི་བར་ལ་འགྲན་བསྡུར་ཆ་ཁན་ནི་ནང་ང་ITBPས་གོལ་1གི་ལན་ལ་གོལ་5བཏང་སྟེ་རྒྱལ་ཁ་ལེན་ཏེ་ནོག། དེ་རིང་རྟིང་མཇུག་གི་འགྲན་བསྡུར་རི་སྐབས་ITBP Deputy Inspector General ཨ་ཅལ་ཤར་མ་དང་དཔོན་པོ་རྒན་པ་གུན་བཞུགས་ཏེ་ཡོད་པིན་ཞུ་རུག། ཀར་གིལ་ལི་ནང་ང་སྟོབས་རྩལ་ཅན་ནི་སྐོར་གཡེང་དགའ་སྟོན་ནི་ཁག་ཅིག་གི་ཚུལ་ལ་རྡ་ར་སི་ནང་ང་ཨའིས་ཧོ་ཀི་ཅེམ་པི་ཡན་ཤིབ་འགྲན་བསྡུར་སྐོར་གཡེང་ལོན་ཁུངས་དང་ལ་དྭགས་དབུས་གཞུང་མངའ་སྡེས་གྲ་སྒྲིག་མཛད་དེ་ནོག། འི་དུས་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཕེ་རོ་ཟ་ཨེ་མད་ཁཱན་སྐུ་མགྲོན་གཙོའི་ཚུལ་ལ་བཞུགས་ཏེ་ཡོད་པིན་ཞུ་རུག། ཡང་ཀར་གིལ་ཊིམ་དང་ཤར་གོལ་ཊིམ་མི་བར་ལ་འགྲན་བསྡུར་རྩེས་ཏེ་ནོག། गेस्ट और उनके हमरा तमाम गेस्ट हल्के हल्के कदमों के साथ यहाँ पर शहडोल वखा के girls ice hockey team के साथ तारुफ करते हुए और उसके बाद ही यहाँ पर कारगिल girls ice hockey team, तो इन दोनों टीमों के साथ यहाँ तारुफ करते हुए ये प्लेयर्स यहाँ पर तो साथ ही साथ एक उधर से, एक इधर से बैठो, बाकी दूर को जाओ। ये इस गेम की शुरुआत यहाँ पर सब रिलीज करके दोनों प्लेयरों के बीच में शुरुआत है यहाँ पर। तो इस मैच को यहाँ ग्लेशियर टाइम के सलीम कराठा से गुजारिश है कि वो यहाँ पर हमारे zonal physical education अफसर से मिलें, मास्टर नूर मोहम्मद से मिलें, सलीम कराठा। ཀོ་ཝིཌ་19ནད་ཡམས་འགོག་ཐབས་སི་ཕི་ཡ་དུར་དར་ཤན་ནི་ཕྱོགས་ནེ་མཱསཀ་ཨབ་ཨིན་ཌི་ཡ་ཞུ་ཅིག་སྒྲིག་རིམ་ཞིག་ཕུལ་ལིན་ཅིག་བཏང་ནོག། གཟིགས་སང་ཨི་བེ་ཁག་ཅིག། DD ནིའུས་སི་དམིགས་བསལ་ལི་ལས་འགུལ་མཱསཀ་ཨབ་ཨིན་ཌི་ཡ་དང་མཉམ་པོ་ཐུགས་ས་མཛད། ཁ་རས་བཏགས་མཛད། ཡང་རང་རང་ངི་ཁ་དང་སྣ་གུན་ཚུལ་ནང་བཞིན་བཀབ་མཛད། རང་རང་ངི་ནང་ཚང་སི་ནང་མི་གུན་དང་མཛའ་བོ་ངོ་ཤེས་གུན་ལ་ཁ་རས་བཏགས་ཅེས་ལ་ཞུ་བ་ཕུལ་ལ་མཛད། Mask Up India. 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 DD ནིའུས་བརྒྱུད་དེ་མི་མང་གུན་ལ་ཞུ་བ་ཕུལ་ལད། ཁ་རས་བཏགས་མཛད། ཀོ་རོ་ན་ཕམ་ཀ་ལ་མཛད། མི་མང་གུན་ཁ་རས་བཏགས་མཛད། ཀོ་རོ་ན་ཕམ་ཀ་ལ་མཛད། Mask Up India. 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 India. མི་མང་གུན་མཱསཀ་བཀབ་མཛད། ཀོ་རོ་ན་ཕམ་ཀ་ལ་མཛད། Mask Up India. Mask Up India. Mask Up India. ཨིན་ན་ད་མཉམ་པོ་དེ་རིང་གནས་ཚུལ་གུན་ཐོན། ང་དགོངས་པ་སལ་ལ་མཛད། ཇུ་ལེ།